င်တော့ငပိုင်တို့ကတမတ်စတင်ရရှိပါတယ်ဗျာအမတ်1လက်ပါကျွန်တော်လိုက်ကတော့တမ်ပရေချာအရမ်းများပြီးပြုတ်ကြွားရအောင်ကျွန်တော်ចောင်းဆရာလိုက်ကိုကျင်ညာပေးပါမယ်ဗျာနော်အမတ်တောင်ဦး1လက်ပါဗျာအမလောက်ဝမ်းပါကောင်းနေသားလေးကောင်းလေဘယ်စားပြက်ကပေါ့မဝမ်းလာပါချင်မကြီးရှေ့ကိုခုခိုင်းလိုက်တာမှန်သွားတယ်ဗျာချင်မကြီးကိုရှေ့ကိုနည်းနည်းလေးတိုးခုခိုင်းလိုက်တာမှန်သွားတယ်ဗျာကျပောက်အိုက်ချုပ်ကနောက်ကိုလိုင်းကိုမသွားဘူးเชบายเยชิ6รอบแท้ก็ผุชาเลยมาละวามามาละวามาอ๋อดิปวยจ้ํามาดาเบ้บ่กว่าวันละบ่าวันละบ่าชกกูพี่โชตาดิครับวันละบ่าก้าวเนตาดิก้าวเนละวามาไอ้ซาเปก้าวเนละวามาครับเว้ยมาวันละบาทมาวันละบาทโตชะโตชะชิมายไอ้ซาเบ้ก้าวเนี่ยมาแล้วตัดตะบาละมาทูละบามาทูละบาดูเก๋มิงลาบาမကူးလာပါလိုက်ခိုက်မယ်နော်ဆက်ကြီးကိုဆက်ကြီးကိုမေးထားလိုက်လိုက်ခိုက်ထားမကူးလာပါလိုက်တွန်းมาตรีล่ะบาเป็นลงอ่ะก้อมาเลยครับมาตรีล่ะบาขอตรีอ่ะมาเลยเปียวไปเนี่ยดิฮะมาตรีบาก้อเนี่ยก้อเนี่ยบาพี่ก้อเนี่ยมาลาตรีบาธรรมะบัวกับลูโลနိုင်တာပါလေวันตรีบา
ဘွဲကကွန်ပျူတာနိုင်သွားပါလေဘာလဲနေရာမှာလဲရေပုတ်ရေပုတ်ရအောင်ဟောကောင်းလေရေပုတ်ရေရပြည့်ဘယ်လိုခုနခုနမ73မှာညီးတဲ့အတိုင်းပဲတောက်တာဘာမှမတက်ဘူးဘာလို့ကြောင့်မဝင်လာအောင်နော်ခုနမ73မှာဖမ်းတဲ့စားပြုတ်တာ1 3ပါခုနမ73မှာကတိုင်မင်းနဲ့2.2ပဲမင်္ဂလာပါချိန်မကြီးလိုက်တာထည့်တာတရားငါပိုင်သူကသူကြည့်ပြီးလိုက်လိမ့်မယ်ဗျာလိုက်တာထည့်တာမင်းထည့်လိုက်တာနဲ့သူပြတ်သွားဆရာလေးမင်းလေးညနေတက်ပါလားสาโลอ่ะนี่ครับพี่ครับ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 ဟိုကပင်ထုတ်လာတော့စားလီမမြအောင်မဲ1 3ပါ2ဝါပါမဲ3ဝါပါဟိုရမလို့လုံးအဲ့ဒါကြည့်ပါတော့တက်တာဝိုင်းပြတော့တက်တာဝိုင်းတက်တာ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 မမမဘိုးဝမ်းပါအကောင်အပိုင်ဘိုးနဲ့တော့ဆောင်းနေဘိုးဝမ်းပါဘာဘိုင်ဝမ်းရဝမ်းရလားအဲ့ငါဘိုင်နာနေရတိုင်းမှန်တယ်မှန်ပါပုံဝမ်းရောရတယ်ဟုတ်ပါတယ်ဟဲ့ကျွန်တော်ညာခင်းလိုက်လိုက်မှာပြန်ပြောပြဝမ်းလို့ရပါတယ်ခါဒီအတိုင်းမဲ့တော့ဒါလေးဘောကံခိုးလိုက်ချက်မဖိုက်လက်ပါဝမ်းမရသေးပါဘူးဖိုက်လက်ပါမလက်ဖိုက်ပါတော့လေကောင်းတယ်ဟုတ်လားမသိဝမ်းဖိုက်မလားလက်ဖိုက်ပြမယ်ဝမ်းဖိုက်ပါတည်ဦးလေလက်ဖိုက်ပဲကြီးနေတာလေကြည့်ဝမ်းဖိုက်ပါဝဲလက်ဖိုက်လာပါWi-Fi Wi-Fi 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 Oh, ไอ้ไดมาล่ะตรงมาแล้วหมอนายเอาเล็ดยื้อยื้อดู Wi-Fi ป่ะโหกองนี่ตะแมยย่าล่ะพี่ไอ้เจ้างาน้าหนองนี่อ่ะเฮ้ยเฮ้ย Wi-Fi ป่ะมาลาดิน้ามาบาลาได้บาลาได้อะมาขันซาขันซาแผ่นละอะมาขันซาไฟวามาขันวามาขันซาไม่ไม่ลงเนี่ยไม่ลงเนี่ยอะมาไม่ขันซามาไฟวามาအမမင်းခါသာဝမ်းဖိုက်ပါကိုကလားလေးဒီလိုလုပ်ထားမှရမယ်ဗျာမဝမ်းဖိုက်ပါဘုမသားတော့ဘုမသားတော့ဘထိုးရတော့ဘထိုးရတော့ခါသာခါသာဘာခါသာဘုခါသာပါမဖိုက်ဝမ်းပါ။ဘာသာမခေါ်မနော်။ဘာသာခေါ်မယ်။ဘာသာခေါ်မယ်။ဒီစားပြီးကိုဖြောင်းနေပြီ။မဖိုက်ဝမ်းပါ။
蛮快的啊。那我安排吧。哎呀，哎呀，他妈我也带你做呢。那快点嘛！灌服给你了吧？我有龙啊，花没？妈的，你的这个变花没？他办你哪里呀？退出吗？阿爸，你明天家去吧，明天家去。哈哈哈哈哈哈！哈哈哈哈哈哈！太晚吧。安排吧。搞的哪里搞的哟？要没？太晚吧。这买这包啥没搞？没咯，快点买啥东西嘛？大米、银沙米的，哎谁？安排吧，来吧，你来这一组。太乖吧！哎呀，上面没打到我呀，上面没拖下来我们都。太乖吧！哇，刚你那边来吧。看着看着看着，看着我！那还有什么？那四五万吧，那四五万吧。老板呢？哎。那四五万吧，没老板呢？你们老板？都玩哦，你们这样嘛，我们第二轮撸啊嘞，哪里慢慢的啥别个，没事玩嘛，快快点进来吧，还在没？没变的，没变的，爱在没讲的，没变的。讲的哪里讲的？那完事吧。那完事吧。那事完吧。哎，我哪在？那四五万嘛，大表演，我把一个。三八小米。搞的，搞的，搞的。王三明吧。哪里搞的了？
ဟိုဘက်ကစားပြစ်မထိုးနိုင်ဘူးမင်းနဲ့မင်းထိုးတာSeven one, ma. Che mai mi sono no? Come ma tanto pure. Va a posone.တော်တမီးလည်းရမ်းကောင်းလာပြီရောပုံခွင့်ပါ17ပါဆက်ပြီးတော့တလုံးမမပေါက်တော့တာဟာတိုင်းမင်းမတိုင်းမင်းမအောင်စင်နေရောဒီမှာဘယ်တမူးလို့နိုင်အောင်ပါလဲကျွန်မကြီး ready တိုင်းမင်းကောင်းတယ်17ပါ17ပါတော်တယ်ဝါတော့တောင်းမြောင်းလို့ရအောင်ဟိုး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 ္ိုးဟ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 ို
没见机会，没见俺几个人。
ไอ้วันมาคุยคุยมาบ่กว่าคุยบ่ได้เลยคุยนี่คุยตับอีเนาะไอ้ลงอ่ะเนาะมาว่าไอ้กะกระไปล้อโหลนึกว่าจะอําแบบไอ้เสร็จได้มาป๊อกดอกอูซาเบกะไอ้ว่ามาซาเบกป๊อกเสร็จแล้วคนน่ะก็ต้มมาใส่ไม่ชอบเว้ยเนี่ยพี่อ่ะคนมาที่ไล่ไปไตมินยูไล่ชาตลอดมั่นว่ะพี่ล่ะคนมาที่ไตมินไล่อยู่ไล่ได้ไตมินตลอดมั่นว่ะคุณรอนี่วันไอ้บากูเข้าโชว์ไปนี่พี่เนี่ยว่าซะจะซะบ่พี่ไอ้หัวมาว้าไอ้บาไม่รู้ต้องไหนหรอเนี่ยไปหมดก็ว่าเลยเดี๋ยวหาเข้าทีเลยนี่ยัดเลยเนี่ยนี่นะตาลิเมตรเนาะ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 ว่าไอ้บ้าเปิดอย่างซ่าบ่าวิเอ๊ะไอ้บ้าเข้ามาแล้วไอ้บ้าเข้ามาแล้วไอ้บ้าไอ้บ้าไอ้บ้า
မတရီအိပါไอ้บ้าพูไอ้บ้าทำมาพี่วะเนี่ยพี่ไอ้พูวะไอ้พูวะนะไอ้กูวะกูไอ้บ้าน่ะกูไอ้บ้าI'm gonna go get it.
မီပေါမီပေါမီလေးမှတ်ကူးမှတ်ပါမလေးမှတ်ကူးမှတ်Thank you.
လက်ပါ Fight go away Fight go away တော်နေတာဟုတ်တယ်ဟုတ်တယ်มาโพลล่ะวะมาเอาซะแล้วนะโพลวะชาปอกชาวเรดี了吧可不搬那种吗爸爸可不用奶奶玩那不吧吧不累了呀มาลับผู้ว่าพวกกันซาเปกูรู้ว่าคันดาพวกกันซาเปกูออกมาพวกกันซาเปมาบอกว่าคันดาเนี่ย10มัดจะบอกรู้5มัดไปอยู่ตรงนั้นก็ไปแล้ว11ผู้ว่ามา11ผู้ว่ามา11ผู้ว่าผู้11มาผู้11มาဒီတော့တမတ်တပါတယ်ဖိုက်11ပါဖိုက်11ပါချက်ပေါက်ပေါက်ပါနော်ချက်ပေါက်ပေါက်ပါဖိုက်1ပါဖိုက်11ပါမြိုင်နေနော်ဘွဲရတော့မြိုင်နေလားမမေဘာသာရောဘလူနေလားမသိဘူးဘေးရလူတွေအောင်တော်တော်နေဝင်တော့မရှိတဲ့ပြဿနာဟုတ်တယ်နေဝင်နေမဝင်ဘူးပြဿနာဒါကမိုးနေနေရွာပါလေမရှိတော့ဘူးမရှိတော့ဘူး
はい、レベマガバレスレベマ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 レバンスバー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 レバンスสิบเลเวนสิบเลเวนเลเวนสิบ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 เลเ
这包装机มาตัวเอสสิบะเดินยาเดินยาเดินยาของใหม่ว่าการที่เดินมาเนี่ยสิบตัวป่ะมาสิบตัวป่ะกับลูกพี่เลยพี่ละจะเบาหยอดจะเบาหยอดคนน่ะดูจังที่ได้เดินทางลงอ่ะทำมาปีแล้วเดียมาตัวเสบ่าเดี๋ยวเดี๋ยวมาพี่เสบ่ามาเสบ่ามาพี่เราพี่เสบ่าว่าไอ้หนุ่มมาพี่เราดีละดีเนี่ยงงเหรอไม่ได้สิชาเลยขอคุณดูเบลละเนี่ยขอได้เนี่ยโอ้โหขอได้เลยขอได้ฝ่ามือมือเนี่ยโอ้โหเนี่ยมันจะใกล้เนี่ยเราเอากันเลยมาสิด้วยป่ะเข้าว่ากว่าเนาะเข้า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 ว
啊，对，是吧？啥别叫啊？弟弟他咋又叫啊？对，是吧？啥别偷的也没欺骗我？啥别偷路没要了？啥别偷路没要了？加了单一百万。是对吧？是对吧？再打呀！为什么知道？是。那三单对吧？那三单对吧？到了，到了，到了，弟，快什么到了？那三单对吧？哦。哎呀，还没到呢呀！还两个米多。三万追吧，今天你不干嘛？你都饿来了。我们上班完了就跑。那哎追吧。干米追不着呢。那哎追吧。干米追不着阿泰了。干米追的阿泰了，跑不赢。那哎追吧。这一天阿天来了，那天阿天来。哎，对吧？哎。抱住，抱得住。快点动手吧哟。明白了，难对吧？难对吧？难对吧？对难吧？刚来了，刚来了。对难吧？别弄了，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 赶紧！哎呀，赶紧！赶紧！知道吃了哇哟！慢，真的慢，不慢。朋友，真的吗？不暴露，不慢。那难度吧？奶吗？那猪奶吗？那猪奶吗？这包饺子。搬下的他吧，难扣吧，那难扣吧。难扣完，难扣完。
မနိုင်ဟုတ်ပ
point ပါ number 9 point ပါ number 9 ပါ